नमस्कार दर्शक बंधु जेनेल नॉलेज रो आउ गोटे अध्याय को आपण मानक स्वागत। आज रही अक्टोबर मासर किछि करेंट अफेयर्स। तेबे आरंभ करिबा आजिर प्रश्नोत्तर कार्यक्रम। प्रथम प्रश्न, केउं राज्य रे स्वच्छ सुरक्षित पीवा पानी प्रदान करने को भारत सरकार एशियन डेवलप बैंक ठारू $240 मिलियन ऋण आनिबा को हस्ताक्षर करिछि। ऑप्शन ए पश्चिम बंग, ऑप्शन बी मिजोराम, ऑप्शन सी मणिपुर एवं ऑप्शन डी अरुणाचल प्रदेश। तेबे यार सठिक उत्तर हेउछि ऑप्शन ए पश्चिम बंग। एशियन डेवलपमेंट बैंक 1966 रे स्थापना करा जायथिला। यार हेडक्वार्टर हेउछि मनीला, फिलिपिन्स एवं यार वर्तमान अध्यक्ष अछंती ताकेहिको नकाओ। तेबे सठिक उत्तर हेउछि पश्चिम बंग। तेणु पश्चिम बंग संपर्क रे किछि। पश्चिम बंगर गठन 26 जनवरी 1950 रे हेतिला। यार वर्तमान मुख्यमंत्री ममता बनर्जी एवं राज्यपाल केशरीनाथ त्रिपाठी। तेबे पश्चिम बंगर नेशनल पार्क गुड़िक हेउछि सुंदरबन नेशनल पार्क, गोरुमरा नेशनल पार्क, सिंघलीला नेशनल पार्क, बक्सा नेशनल पार्क और न्यूराभेली नेशनल पार्क। परवर्ती प्रश्न, केउं राज्य सरकार 3 अक्टोबर रे मिसल रुबेला टीकाकरण अभियान आरंभ करिसेंती? ऑप्शन ए मेघालय, ऑप्शन बी त्रिपुरा, ऑप्शन सी नागालैंड एवं ऑप्शन डी आसाम। तेबे यार सठिक उत्तर हेउछि ऑप्शन सी नागालैंड। नागालैंड रो गठन 1 डिसेम्बर 1963। यार कैपिटल बा राजधानी कोहिमा एवं यार वर्तमान मुख्यमंत्री नेफ्यू रिओ, राज्यपाल पद्मनाभ आचार्य, प्रसिद्ध पर्व हॉर्नबिल, लोकनृत्य बारहंस एवं राज्यर भाषा इंग्राजी। परवर्ती प्रश्न, केउं मंत्रालय स्वच्छता रे निज प्रचेष्टा और योगदान पाई स्वच्छता ही सेवा पुरस्कार हासिल करिछि? ऑप्शन ए सड़क और परिवहन मंत्रालय, ऑप्शन बी स्वास्थ्य मंत्रालय, ऑप्शन सी रेल मंत्रालय एवं ऑप्शन डी एथिमध्यरु केही नुहे। तेबे यार सठिक उत्तर हेउछि ऑप्शन सी रेल मंत्रालय। एबे भारतर रेल मंत्री हेउछंती पीयूष गोयल। परवर्ती प्रश्न, विश्व शिक्षक दिवस केबे पालन करा जाए? विश्व शिक्षक दिवस केबे पालन करा जाए? ऑप्शन ए 5 सेप्टेम्बर, ऑप्शन बी 2 अक्टोबर, ऑप्शन सी 5 अक्टोबर एवं ऑप्शन डी 25 डिसेम्बर। तेबे यार सठिक उत्तर हेउछि ऑप्शन सी 5 अक्टोबर। भारत रे शिक्षक दिवस बा गुरु दिवस 5 सेप्टेम्बर रे पालन करा जाए, किंतु विश्व शिक्षक दिवस कहिले 5 अक्टोबर रे पालन करा जाए। तेबे ए वर्ष विश्व शिक्षक दिवस रो थीम थिला द राइट टू एजुकेशन मीन्स द राइट टू ए क्वालिफाइड टीचर। परवर्ती प्रश्न, 3 अक्टोबर ठारू आईसीआईसीआई बैंक रो एमडी और सीओ भावे किए पदभार संभाली छंती? ऑप्शन ए संदीप बक्सी, ऑप्शन बी विजय गोयल, ऑप्शन सी दिलीप कुमार सिंह एवं ऑप्शन डी शिखा शर्मा। तेबे यार सठिक उत्तर हेउछि ऑप्शन ए संदीप बक्सी। आईसीआईसीआई रो स्थापना 1955 होइथिला। यार हेडक्वार्टर हेउछि मुंबई एवं एही आईसीआईसीआई बैंक रो चेयरमैन हेउछंती एमके शर्मा। परवर्ती प्रश्न, प्रधानमंत्री द्वारा स्वच्छ सर्वेक्षण ग्रामीण पुरस्कार 2018 रे सर्वश्रेष्ठ राज्य भावे काहाको पुरस्कार मिलिछि? ऑप्शन ए ओडिशा, ऑप्शन बी हरियाणा, ऑप्शन सी गुजरात एवं ऑप्शन डी त्रिपुरा। तेबे यार सठिक उत्तर हेउछि ऑप्शन बी हरियाणा। परवर्ती प्रश्न, जीवनर प्रथम टेस्ट मैच रे शतक हासिल करिथिबा भारतीय दलर द्वितीय कम बयसर खेलाड़ी किए? ऑप्शन ए शुभम गिल, ऑप्शन बी हार्दिक देसाई, ऑप्शन सी शिवम माभी एवं ऑप्शन डी पृथ्वी शो। तेबे यार सठिक उत्तर हेउछि ऑप्शन डी पृथ्वी शो। पृथ्वी शो महाराष्ट्र खेलाड़ी
वेस्टइंडिज विपक्ष रे से तांकर प्रथम मैच रे ही शतक हासिल करिसेंती। ଏହା ପୂର୍ବରୁ ସଚିନ ତେନ୍ଦୁଲକର ଏହି ଲିଷ୍ଟରେ ଥିଲେ। ପୃଥିବୀ ଶୋ ସବୁଠୁ କମ୍ ବୟସରେ ଶତକ ହାସଲ କରିଥିବା ବିଶ୍ୱର ଚତୁର୍ଥ ଖେଳାଳି ଭାବେ ଇତିହାସ ରଚନା କରିଛନ୍ତି। ପରବର୍ତ୍ତୀ ପ୍ରଶ୍ନ, ମହାରାଷ୍ଟ୍ର ପରେ ପରେ ଦେଶର ଦ୍ୱିତୀୟ ସ୍ୱଚ୍ଛତା ରେଳ ଆରମ୍ଭ କରିଥିବା ରାଜ୍ୟ କିଏ? ଅପସନ୍ ଏ ଦିଲ୍ଲୀ, ଅପସନ୍ ବି କର୍ଣ୍ଣାଟକ, ଅପସନ୍ ସି ପଶ୍ଚିମବଙ୍ଗ ଏବଂ ଅପସନ୍ ଡି ରାଜସ୍ଥାନ। ତେବେ ଏହାର ସଠିକ୍ ଉତ୍ତର ହେଉଛି ଅପସନ୍ ଏ ଦିଲ୍ଲୀ। ସ୍ୱଚ୍ଛତା ରେଳ ହେଉଛି ରେଳ ଧାରଣା ଦୁଇ ପାଖରେ ଥିବା ଅଳିଆ ଆବର୍ଜନାକୁ ହଟେଇ ପରିଷ୍କାର ପରିଚ୍ଛନ୍ନ ରଖିବା। ଏହା କୌଣସି ଯାତ୍ରୀବାହୀ ଗାଡ଼ି ନୁହଁ। ଏହି ସ୍ୱଚ୍ଛତା ରେଳ କେବଳ ମହାରାଷ୍ଟ୍ରର ମୁମ୍ବାଇରେ ହିଁ ଚାଲୁଥିଲା, ଏବେ ଦିଲ୍ଲୀରେ। ପରବର୍ତ୍ତୀ ପ୍ରଶ୍ନ, ରାଷ୍ଟ୍ରୀୟ ଖଦି ମହୋତ୍ସବ 2018 କେଉଁଠାରେ ଆୟୋଜନ କରାଯାଇଛି? ଅପସନ୍ ଏ ପଞ୍ଜାବ, ଅପସନ୍ ବି ଦିଲ୍ଲୀ, ଅପସନ୍ ସି ବେଙ୍ଗାଲୁରୁ ଏବଂ ଅପସନ୍ ଡି ମୁମ୍ବାଇ। ତେବେ ଏହାର ସଠିକ୍ ଉତ୍ତର ହେଉଛି ଅପସନ୍ ଡି ମୁମ୍ବାଇ। ପରବର୍ତ୍ତୀ ପ୍ରଶ୍ନ, ବିଶ୍ୱ ପଶୁ ଦିବସ କେବେ ପାଳନ କରାଯାଇଛି? ଅପସନ୍ ଏ 1 ଅକ୍ଟୋବର, ଅପସନ୍ ବି 2 ଅକ୍ଟୋବର, ଅପସନ୍ ସି 3 ଅକ୍ଟୋବର ଏବଂ ଅପସନ୍ ଡି 4 ଅକ୍ଟୋବର। ତେବେ ଏହାର ସଠିକ୍ ଉତ୍ତର ହେଉଛି ଅପସନ୍ ଡି 4 ଅକ୍ଟୋବର। ପରବର୍ତ୍ତୀ ପ୍ରଶ୍ନ, ଏବେ ଏନ୍ଏମ୍ସିଜି ମିଶନ ଗଙ୍ଗା ଆରମ୍ଭ କରିବାକୁ କାହା ସହ ଭାଗିଦାରୀ ହୋଇଛି? ଅପସନ୍ ଏ ପରିବେଶ ମନ୍ତ୍ରଣାଳୟ, ଅପସନ୍ ବି ସ୍ୱଚ୍ଛ ଭାରତ ଅଭିଯାନ, ଅପସନ୍ ସି ଏସିଆନ୍ ବ୍ୟାଙ୍କ ଏବଂ ଅପସନ୍ ଡି TSAF। ତେବେ ଏହାର ସଠିକ୍ ଉତ୍ତର ହେଉଛି ଅପସନ୍ ଡି TSAF। ତେବେ ଏନ୍ଏମ୍ସିଜିର ଫୁଲ୍ ଫର୍ମ ହେଉଛି ନ୍ୟାସନାଲ୍ ମିଶନ ଫର୍ କ୍ଲିନ୍ ଗଙ୍ଗା ଏବଂ TSAFର ଫୁଲ୍ ଫର୍ମ ହେଉଛି ଟାଟା ଷ୍ଟିଲ୍ ଆଡଭେଞ୍ଚର ଫାଉଣ୍ଡେସନ୍। ପରବର୍ତ୍ତୀ ପ୍ରଶ୍ନ, କେଉଁ ଦେଶକୁ ସାହାଯ୍ୟ କରିବାକୁ ଭାରତ ଅପରେସନ୍ ସମୁଦ୍ର ମୈତ୍ରୀ ଆରମ୍ଭ କରିଛି? ଅପସନ୍ ଏ କାନାଡ଼ା, ଅପସନ୍ ବି ଭୁଟାନ, ଅପସନ୍ ସି ବ୍ୟାଙ୍କକ୍ ଏବଂ ଅପସନ୍ ଡି ଇଣ୍ଡୋନେସିଆ। ତେବେ ଏହାର ସଠିକ୍ ଉତ୍ତର ହେଉଛି ଅପସନ୍ ଡି ଇଣ୍ଡୋନେସିଆ। ଏବେ ଇଣ୍ଡୋନେସିଆରେ ସୁନାମି ଭୂମିକମ୍ପ ହୋଇଥିବା କାରଣରୁ ହଜାର ହଜାର ଲୋକ ଏହାର ଶିକାର ହୋଇଛନ୍ତି। ତେଣୁ ଭାରତ ନୌସେନା ଓ ବାୟୁସେନା ଇଣ୍ଡୋନେସିଆର ସାହାଯ୍ୟ କ୍ଷେତ୍ରରେ ଲାଗିପଡ଼ିଛନ୍ତି। ପରବର୍ତ୍ତୀ ପ୍ରଶ୍ନ, ଏବେ ଆନ୍ତଃରାଷ୍ଟ୍ରୀୟ ଅହିଂସା ଦିବସ କେବେ ପାଳନ କରାଯାଇଛି? ଅପସନ୍ ଏ 1 ଅକ୍ଟୋବର, ଅପସନ୍ ବି 2 ଅକ୍ଟୋବର, ଅପସନ୍ ସି 3 ଅକ୍ଟୋବର ଏବଂ ଅପସନ୍ ଡି 4 ଅକ୍ଟୋବର। ତେବେ ଏହାର ସଠିକ୍ ଉତ୍ତର ହେଉଛି ଅପସନ୍ ବି 2 ଅକ୍ଟୋବର। ପରବର୍ତ୍ତୀ ପ୍ରଶ୍ନ, ବିଶ୍ୱ ଇତିହାସରେ କଳିଙ୍ଗ ଯୁଦ୍ଧର ବିଶେଷତ୍ୱ କ'ଣ ଥିଲା? ବିଶ୍ୱ ଇତିହାସରେ କଳିଙ୍ଗ ଯୁଦ୍ଧର ବିଶେଷତ୍ୱ କ'ଣ ଥିଲା? ଅପସନ୍ ଏ 1 ଲକ୍ଷ ଲୋକ ମୃତ୍ୟୁବରଣ କରିବା, ଅପସନ୍ ବି ଯୁଦ୍ଧ ପରେ ବହୁ ଲୋକ ଅନାହାରରେ ରହିବା, ଅପସନ୍ ସି 1.5 ଲକ୍ଷ ଲୋକ ବନ୍ଦୀ ହେବା ଏବଂ ଅପସନ୍ ଡି ଅଶୋକ ଚଣ୍ଡାଶୋକରୁ ଧର୍ମାଶୋକ ହେବା। ତେବେ ଏହାର ସଠିକ୍ ଉତ୍ତର ହେଉଛି ଅପସନ୍ ଡି ଅଶୋକ ଚଣ୍ଡାଶୋକରୁ ଧର୍ମାଶୋକ ହେବା। ପରବର୍ତ୍ତୀ ପ୍ରଶ୍ନ, କଳିଙ୍ଗ ଯୁଦ୍ଧ କେବେ ହୋଇଥିଲା? ଅପସନ୍ ଏ ଖ୍ରୀଷ୍ଟପୂର୍ବ 260, ଅପସନ୍ ବି ଖ୍ରୀଷ୍ଟପୂର୍ବ 261, ଅପସନ୍ ସି ଖ୍ରୀଷ୍ଟପୂର୍ବ 262 ଏବଂ ଅପସନ୍ ଡି ଖ୍ରୀଷ୍ଟପୂର୍ବ 269। ତେବେ ଏହାର ସଠିକ୍ ଉତ୍ତର ହେଉଛି ଅପସନ୍ ବି ଖ୍ରୀଷ୍ଟପୂର୍ବ 261। କଳିଙ୍ଗ ଯୁଦ୍ଧ ବର୍ତ୍ତମାନର ଓଡ଼ିଶା ଓ ମୌର୍ଯ୍ୟ ସମ୍ରାଟ ଅଶୋକଙ୍କ ମଧ୍ୟରେ ହୋଇଥିଲା। ଏହି ଯୁଦ୍ଧ ଭାରତର ଏକ ବିରାଟ ରକ୍ତପାତର ଯୁଦ୍ଧ ବୋଲି ଭାରତ ଇତିହାସରେ ବର୍ଣ୍ଣନା କରାଯାଇଛି। ଖ୍ରୀଷ୍ଟପୂର୍ବ 261ରେ ହୋଇଥିବା ଏହି ଯୁଦ୍ଧରେ ଅଶୋକଙ୍କର ହୃଦୟ ପରିବର୍ତ୍ତନ ହୋଇଯାଇଥିଲା। ସେ ଯୁଦ୍ଧଖୋର ଚଣ୍ଡାଶୋକରୁ ଧର୍ମାଶୋକକୁ ପରିବର୍ତ୍ତନ ହୋଇଥିଲେ ଏବଂ କଳିଙ୍ଗରେ ବୌଦ୍ଧ ଧର୍ମ ଗ୍ରହଣ କରିଥିଲେ। ଅଶୋକଙ୍କ ପୁଅ ମହେନ୍ଦ୍ର ଓ ଝିଅ ସଂଘମିତ୍ରା ବୌଦ୍ଧ ଧର୍ମର ପ୍ରଚାରକ ଥିଲେ। ତେବେ ଆଜି ପାଇଁ ଏତିକି।
ভিডিওটি ভাল লাগিଥିଲେ লাইକ୍ କରନ୍ତୁ ସେୟାର କରନ୍ତୁ ଏବଂ ଯଦି ଏ ପର୍ଯ୍ୟନ୍ତ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରିନାହାନ୍ତି ତେବେ ସବସ୍କ୍ରାଇବ୍ କରିନିଅନ୍ତୁ। ପୁଣି ଗୋଟିଏ ନୂଆ ଭିଡ଼ିଓରେ ଭେଟ ହେବ। ସେତେବେଳେ ଯାଏ ରହୁଛୁ। ନମସ୍କାର।